ຢູ່ໃນໂຮງໝໍຜີບ້າ. ບໍ່ແມ່ນຂ້າພະເຈົ້າດູຖູກ, ຕາຍໃນໂຮງໝໍຜີບ້າ. ຂ້າພະເຈົ້າໄປເບິ່ງແລ້ວອັນນີ້ນະ. ຂ້າພະເຈົ້າສົ່ງຄົນໄປ ຊິໄປຖ່າຍຮູບເອົາ. ໄປແລ້ວລາວຖືກເຂົາຜູກລາວຢູ່ໃນຕຽງ. ໂອ້ຍ ຊິມາຖ່າຍໄປເຮັດຫຍັງແບບນີ້ນະ? ເຫັນບໍ່ລະ? ສະບາຍດີນ້ອງຈັນທະວີ. ນັ້ນແຫຼະ ປະເທດໄທເຂົາສ້າງກອງກຳລັງ. ຂ້າພະເຈົ້າບໍ່ໄດ້ເວົ້າເຖິງການເມືອງນະ, ຂ້າພະເຈົ້າເວົ້າກອງທັບນະ. ກອງທັບໄທນີ້ເຂົາຕຽມການ, ມີທະຫານຫຼາຍຊັ້ນ, ອາສາສະໝັກ ຕຊດ ແລ້ວມີທະຫານເສືອພານອີກ, ມີທະຫານລາຊະນີອີກ, ມີທະຫານກອງທັບອີກ, ມີຫຼາຍທະຫານຫຼາຍຊັ້ນ. ດັ່ງນັ້ນປະເທດໄທເຂົາກໍປອດໄພ. ແລ້ວບາດນີ້ພວກທີ່ວ່າອັງຕີແຢນີ້ນະ ຕໍ່ຕ້ານສົງຄາມນີ້ນະ ບໍ່ແມ່ນຂ້າພະເຈົ້າບ້າສົງຄາມໃດ໋ທ່ານເອັນເຊີວິສ ຕ້ອງຟັງໃຫ້ດີ. ຢາກໄດ້ສັນຕິພາບ ຢາກໄດ້ຄວາມສະຫງົບ ຕ້ອງປ້ອງກັນ ຕ້ອງຕຽມທະຫານ ຕ້ອງຕຽມລົບ ພ້ອມລົບ ເຮົາຈັ່ງມີສັນຕິພາບ. ເໝືອນດັ່ງອາເມລິກາ, ອາເມລິກາມີທະຫານອ້ອມໂລກ. ນ້ອມຈອນວ່າ I don't believe in Thai armed force not strong enough. ເຂົາເຂັ້ມແຂງໃດ໋, ໄທມີອາວຸດເຂັ້ມແຂງໃດ໋, ຢ່າວ່າບໍ່ແຂງໃດ໋. ປະເທດໄທນີ້ນະ ຂ້າພະເຈົ້າຊິບອກໃຫ້, ທະຫານໄທມີຫຼາຍແສນຄົນ. ຖ້າເຮັດສົງຄາມນີ້ ຂະເໝນສູ້ໄທບໍ່ໄດ້, ເຮັດສົງຄາມຫວຽດນາມສູ້ໄທບໍ່ໄດ້. ເຮົາເບິ່ງໂຕນີ້ກໍໄດ້. ຄັນຊັ້ນຫວຽດນາມມັນຍຶດແລ້ວ. ຂ້າພະເຈົ້າຢູ່ໃນຕອນນັ້ນ, ຕອນຫວຽດນາມຊິມາຍຶດໄທນະ ຂ້າພະເຈົ້າຍັງຢູ່ຫັ້ນ. ເຫັນບໍ່ລະ? ມັນຊິຂ້າມສະຫວັນນະເຂດເຂົ້າໃສ່ດົງຫຼວງນີ້ ຂ້າພະເຈົ້າກໍຢູ່ຫັ້ນ. ໄຊໄນນັ້ນນະ ໄປຮັບອາວຸດຢູ່ເຊໂນນັ້ນນະ, ພວກຄົນໄທໄປຮັບອາວຸດຢູ່ເຊໂນນະ ເປັນຫຼາຍໝື່ນກະບອກ ຈາກຫວຽດນາມນະ, ຊິລົ້ມປະເທດໄທ. ແລ້ວລົ້ມໄດ້ໄໝລະ? ລົ້ມບໍ່ໄດ້ ເພາະທະຫານໄທເຂົາພ້ອມລົບ. ບໍ່ກ່ຽວ ນົມຈອນ ບໍ່ກ່ຽວ. ເຂົາມີກຳລັງ ເຂົາມີຄົນ ເຂົາມີຄວາມຮັກຊາດ ມັນຕ່າງກັນເດ້. ເຈົ້າເບິ່ງທະຫານໄທແມ້ ທຸກຄົນຢາກສະໝັກໄປລົບ, ເຂົາບໍ່ໄດ້ແລ່ນໜີທັບເດ້, ເຈົ້າຕ້ອງເບິ່ງເດ້. ມັນຂຶ້ນກັບຈິດໃຈຂອງເຂົາ, ບໍ່ໄດ້ແລ່ນໜີທັບ, ເຈົ້າຕ້ອງເຂົ້າໃຈ. ອັນນີ້ຂ້າພະເຈົ້າບອກຈຸດດີຂອງເມືອງໄທ ຄືກອງກຳລັງທະຫານເຂົາມີຢູ່ຕະຫຼອດເວລາ, ເຂົາປຸກລະດົມປຸກຂວັນກັນຢູ່ຕະຫຼອດເວລາ. ເຫັນບໍ່? ຄວາມແຕກຕ່າງ, ທະຫານໄທເຂົາພ້ອມຢູ່ລົບຢູ່ຕະຫຼອດເວລາ. ການເມືອງ, ເລື່ອງຂອງການເມືອງ, ການເມືອງອ່ອນແອ, ເຂົາກໍຍຶດອຳນາດ. ນີ້ ປະເທດໄທມັນດີຢູ່ບ່ອນນີ້ໃດ໋. ເຢຍ ຄົນອີສານກໍພ້ອມລົບຢູ່ທຸກເວລາ. ຄົນອີສານກໍລົບເພື່ອຄົນໄທນັ້ນແຫຼະ, ເພື່ອກອງທັບໄທນັ້ນແຫຼະ. ເຂົ້າໃຈ? ເຫັນບໍ່? ທະຫານຢ່າງຕ່ຳເຂົາມີຫຼາຍແສນຄົນໃດ໋. ເຈົ້າໄປເບິ່ງແມ້ ກອງກຳລັງມີແຕ່ໜຸ່ມໆ. ຣັດເຊຍກໍຍັງມີຄົນເຖົ້າບໍ່ມີແຂ້ວໄດ້ໄປລົບໃດ໋. ຂ້າພະເຈົ້າວ່າກອງທັບຣັດເຊຍອັນດັບສອງຂອງໂລກນັ້ນນະ ໄປທຽບໃສ່ກອງທັບໄທແລ້ວສູ້ໄທບໍ່ໄດ້. ຮັ່ງມີເລື່ອງເງິນຄຳ, ຮັ່ງມີເລື່ອງອາວຸດ, ແຕ່ຄົນບໍ່ມີ. ຄົນໄປລົບຫັ້ນນະ 800,000 ຄົນນັ້ນຕາຍເບິດແລ້ວ, ຕາຍເປັນລ້ານແລ້ວ, ຣັດເຊຍເບິດແລ້ວ, ສູນພັນແລ້ວ ຣັດເຊຍນັ້ນນະ. ເຫຼືອແຕ່ທະຫານເຖົ້າໄປເກັບມາຈາກໄຊເບເຣຍ, ເກັບມາຈາກຫຼາຍປະເທດ. ທະຫານຣັດເຊຍແຕກເບິດແລ້ວ. ເຫັນບໍ່ລະ? ລາວເຮົາແຕກໃນອະດີດ, ລາວເຮົາເສຍກໍຍ້ອນຫຍັງ? ກໍຄືລຸງເວົ້າເມື່ອກີ້ນີ້. ຝ່າຍຂວາຢາກສ້າງກອງທັບ, ຢາກຮ່ວມມືກັບອາເມລິກາ, ຢາກໃຫ້ອາເມລິກາມາຕັ້ງຖານທັບໃນລາວ ເພື່ອເສີມບາລະມີ, ເພື່ອເສີມກຳລັງອາວຸດ ແບບຟີລິບປິນ. ເຫັນບໍ່? ຟີລິບປິນນີ້ ຖ້າບໍ່ເອົາອາເມລິກາມານີ້ ຟີລິບປິນນີ້ມີບັນຫາໂລດ. ໃນຕອນນີ້ຟີລິບປິນເອົາທະຫານມາຕັ້ງໃສ່, ອາເມລິກາມາຕັ້ງໃສ່, ຍີ່ປຸ່ນມາຕັ້ງໃສ່, ຈີນກ້າທຳອະໄລໄໝລະ? ນີ້ ກະມັນບໍ່ມີຄົນຣັດເຊຍ ມັນບໍ່ຢາກຕາຍ. ເຮັດເສິກນີ້ຖາມວ່າຄົນວຽງຈັນພ້ອມໄປຕາຍບໍ່? ເຮັດເສິກນີ້ເຈົ້າຖາມວ່າຄົນກຸງເທບພ້ອມໄປຕາຍບໍ່? ບໍ່ໃດ໋. ເຂົາກິນດີຢູ່ດີ, ເຂົາຫາທາງໄມ່ຢາກໄປເປັນທະຫານ, ເຂົາຫາທາງໄມ່ຢາກໄປລົບ. ລູກຄົນຮັ່ງຕັງມີ ເຂົາໄມ່ຢາກໄປລົບ, ເຂົາໄມ່ຢາກຕາຍ. ຖາມວ່າໄປລົບເສິກຫັ້ນນະ, ລູກບັກສອນໄຊຊິພ້ອມໄປຕາຍບໍ່? ບໍ່ໃດ໋. ລູກບັກທອງລຸນມັນຊິພ້ອມໄປຕາຍບໍ່? ບໍ່ໃດ໋. ມັນໃຫ້ຄົນອື່ນບ້ານນອກບ້ານນາ, ຄົນບໍ່ຈັກອີໂສອີສາພຸ້ນໄດ້ໄປຕາຍໃດ໋. ບັກຣັດເຊຍຄົນມີຄວາມຮູ້ໜີໄປຢູ່ຢູໂຣບເບິດ. ໂຕນໜີເບິດພີ່ນ້ອງ. ຊາຍໜຸ່ມໜີໄປເບິດ, ພວກມີເງິນມີຄຳເຂົາໜີໝົດ. ທະຫານກໍໜີ. ເຫັນບໍ່ລະ? ນີ້ ມັນເປັນແບບນັ້ນ. ເຂົາບໍ່ໄປຕີເສິກ. ນີ້ຄືຄວາມຈິງນະ. ດັ່ງນັ້ນຕ້ອງເຂົ້າໃຈຢ່າງນີ້. ຣັດເຊຍຕອນນີ້ມັນເປັນຫຍັງມັນຈະບໍ່ມີຄົນ? ກໍເພາະວ່າຄົນບໍ່ມັກເສິກ, ຄົນບໍ່ຢາກຕາຍ, ສົງຄາມບໍ່ມີປະໂຫຍດ, ສົງຄາມຜົນປະໂຫຍດບັກປູຕິນຜູ້ດຽວ. ເຫັນບໍ່ລະ? ເມື່ອກ່ອນສຸວັນນະພູມາຄັດຄ້ານ ເຈົ້າຊີວິດເພິ່ນກໍໄປຫາເຄນເນດີ. ບໍ່ແມ່ນເຈົ້າຊີວິດເພິ່ນບໍ່ໄປຫາເດ້, ໄປເບິ່ງແມ້ພວກເຈົ້າ. ເຄນເນດີບອກວ່າເອົາທະຫານເຂົ້າລາວເທົ່ານັ້ນ. ເຈົ້າຊີວິດມາສະເໜີໃຫ້ລັດຖະບານ, ລັດຖະບານປະຕິເສດ. ອັນນີ້ຄວາມຈິງພີ່ນ້ອງ. ໜ້າເສຍໃຈບໍ່? ໜ້າເສຍໃຈ. Regrettable ແມ່ນບໍ່? ສຸວັນນະພູມາປະຕິເສດ, ພ້ອມດຽວກັບນ້ອງຊາຍກໍໂວຍວາຍຂຶ້ນມາ. ບໍ່ໄດ້! ຄັນເອົາອາເມລິກາມາຕັ້ງນີ້ ເຮົາຊິເກີດເສິກໃຫຍ່, ເຮົາຊິຕາຍເປັນໝື່ນເປັນແສນ, ເຮົາຊິຕາຍເປັນພັກເປັນເບືອ, ມັນວ່າ. ທາງຝ່າຍຊ້າຍກໍຂານຮັບທັນທີ. ຄັນເອົາອາເມລິກາມາຕັ້ງນີ້ ແຕກແລ້ວ, ເຮົາຊິເກີດເສິກ, ຊິນອງເລືອດ, ເຮົາຊິລອຍເລືອດວຽງຈັນນີ້ ວ່າອີກເດ້. ກອງແລນີ້ກໍບໍ່ໄດ້, ບໍ່ໄດ້. ພວກຝ່າຍຂວາມັນຊິເອົາອາເມລິກາມາຕັ້ງແລ້ວ, ເຮັດການປະຕິວັດ. ໄປປຶກສາຝຣັ່ງເສດ, ຝຣັ່ງເສດກໍຍູ້ກົ້ນກອງແລເຮັດການປະຕິວັດ. ເຢຍ ເຄນເນດີ ໂພມາຍ, ແຕ່ວ່າລັດຖະບານເຈົ້າບໍ່ເອົາ. ສຸວັນນະພູມາປະຕິເສດ, ຖົ່ມນ້ຳລາຍໃສ່ໜ້າເຄນເນດີ. ເອົາຂາກ່າຍຫ່າງຈັ່ງຊີ້ແຫຼະ, ສູບກອກປົກໆຕໍ່ໜ້າເຄນເນດີໃດ໋. ອີຕາສຸວັນນະພູມາຂີ້ກາກອັນນີ້ນະ, ສູບກອກຢາປົກໆ, ສູບອັນ ເຂົາຮ້ອງໄພປິບຫັ້ນນະ, ກອກຢາໃຫຍ່ຫັ້ນນະ, ກອກອັນ ກອກບູຮານຫັ້ນນະ. ສູບຢາກອກປົກ, ມັນຊິຕາຍວ່າບໍ່ໄດ້ສູບຕໍ່ໜ້າເຄນເນດີໃດ໋. ສັກໄມ້ຂວັນເຖົ້າອີກ. ເຄນເນດີເຫັນຈັ່ງຊີ້ແລ້ວ ໂອ້ my god. ເພິ່ນໄປອາເມລິກາ, ເພິ່ນໄປຂໍການຊ່ວຍເຫຼືອປ້ອງກັນປະເທດລາວ ເພາະມີການລຸກລານ. ປິບມັນນີ້ແຫຼະ, ລາປິບພຸ້ນແຫຼະ, il a fumé la pipe devant Kennedy. ເພິ່ນໄປຫາອາເມລິກາ, ເພິ່ນບອກວ່າ ຫວຽດນາມ, les Soviétiques, les Chinois ont violé le traité de Genève de 1962. ເພິ່ນບອກ, ເຈົ້າຊີວິດລາວເວົ້າ. ແຕ່ສຸວັນນະພູມາຂັດຂວາງ, ສຸພານຸວົງຂັດຂວາງ, ກອງແລຂັດຂວາງ, ເຮັດການປະຕິວັດ, ໄລ່ຈັບເຈົ້າຊີວິດ. ບໍ່ແມ່ນໃດ໋, ເຮັດການປະຕິວັດແລ້ວມັນຈັບເຈົ້າຊີວິດອີກໃດ໋, ກອງແລນີ້ນະ. ອັນນັ້ນແຫຼະເຂົາຮ້ອງວ່າທໍລະລາດນັ້ນ, ເຈົ້າບໍ່ຮູ້ຈັກບໍ່? ການປະຕິວັດມັນເຈົ້າຈັບເຈົ້າຊີວິດໃດ໋, ກັກຂັງເຈົ້າຊີວິດໄວ້ຢູ່ໃນວັງໃດ໋. ນີ້ yes ແມ່ນ ໜຸ່ມຈອນ, ຖ້າໄປຕາມເຄນເນດີບອກນະ, ລາວເຮົາບໍ່ເສຍ, ຫວຽດນາມກໍບໍ່ເສຍ, ຄວາມຜິດພາດທາງຍຸດທະສາດ ແບບດຽວກັບຢູເຄຣນຕອນນີ້. ຖ້າຫາກວ່າຢູໂຣບອ່ອນແອ ປ່ອຍປະໃຫ້ໂດນັລ ທຣຳບີບເຊເລັນສກີ ແລ້ວໃຫ້ຣັດເຊຍໄດ້ປຽບນີ້ ຕາຍຢູໂຣບ ພວກເຈົ້າຕາຍໂລດ. ພວກເຈົ້າບໍ່ປອດໄພດອກ. ແຕ່ເດຊະບຸນເຢຍລະມັນບໍ່ຍອມ, ໂປແລນບໍ່ຍອມ, ຝຣັ່ງເສດນີ້ກໍບໍ່ຍອມ, ມາກຣົງບໍ່ຍອມ. ແຕ່ວ່າຝ່າຍຂວາຍອມ, ຝ່າຍຊ້າຍຍອມແລ້ວ ຝຣັ່ງເສດນີ້. ວ່າລະ ພວກຄົນຝຣັ່ງເສດນີ້ ອີນາຍເລີເປນກໍຍອມ, ອີຕາຝ່າຍຊ້າຍກໍຍອມເບິດ. ບັກອີສັງ ບັກຫົວໜ້າອາຣັບຫັ້ນນະ, ບັກຫົວໜ້າຄົນນັ້ນມາຣົກຫັ້ນນະ, ອັນເຊຣຽນນັ້ນ ບັກອັນນັ້ນນະ, ບັກຫຍັງລູໂພ ລືມຊື່ມັນແລ້ວ ພວກຝ່າຍຊ້າຍຕໍ່ຕ້ານສົງຄາມ anti-war ພວກນີ້ນະ. ມາກຣົງເຂົາກໍບໍ່ແມ່ນຄົນວ່າມາມັກກັນສົງຄາມ, ເຂົາຕ້ອງຕຽມພ້ອມຮັບມື. ບໍ່ຢາກໄດ້ສົງຄາມ, ບໍ່ຢາກເກີດສົງຄາມ, ຕ້ອງຕຽມພ້ອມອາວຸດຄົບ, ທະຫານຄົບ, ພ້ອມລົບ. ເຈົ້າໄປອ້າງຄວາມອ່ອນແອຕໍ່ໜ້າສັດຕູນະ. ອ້າວ ລຸງກໍຊິບອກໄວ້, ຕອນນັ້ນນະ ຄອມມິວນິດຄອບຄອງເບິດເຄິ່ງປະເທດໄທແລ້ວ. ແຖວພາກອີສານນີ້ເປັນຄອມມິວນິດ ໄປເອົາປືນຈາກລາວມາແລ້ວ. ຖ້າກອງທັບໄທອ່ອນແອໃນຕອນນັ້ນ ເຫັນໄໝ? ຂ້າພະເຈົ້າບໍ່ໄດ້ບອກວ່າໃຫ້ຂ້າກັນລະດີເດີ. ຈອມພົນຖະໜອມທຳອະໄລ? ເອົາເຮລິຄອບເຕີຕິດຂຶ້ນຍິງເລີຍ. ຖ້າບໍ່ຊັ້ນກໍເປັນຄອມມິວນິດມາຮອດຄູ່ມື້ນີ້ແລ້ວ. ຄັນຈອມພົນຖະໜອມບໍ່ເຮັດຕອນນັ້ນນະ ເສັດ. ແມ່ນບໍ່? ຈອມພົນຖະໜອມຕັດສິນໃຈເອົາຍົນຂຶ້ນຍິງແມ່ນບໍ່ລະ? ໃຫ້ເຈົ້າເບິ່ງເອົາ. ອ້າຍລາວນີ້ ເອົາເລີຍ ພວກເຈົ້າປະທ້ວງເລີຍ ໂຄ່ນລົ້ມເລີຍ. ນັກສຶກສາກໍເຕັ້ນເຮ ເຮ ເຮ ອອກໄປ ອອກໄປ ຈັກກະພັດອາເມລິກາອອກໄປ go home Yankee go home. ອັນພວກເພິ່ນວ່າ Yankee go home ອາເມລິກາອອກໄປນະ ດຽວນີ້ເພິ່ນມາຢູ່ອາເມລິການີ້ ໂອ້ຍ ຜູ້ຊິ ໂທດ ປາກ ປາກ ຢ່າຟ້າວເວົ້າ ປາກ. ໄລ່ອາເມລິກາອອກໄປ ບັດດຽວນີ້ພັດມາເຫັນໜ້າພໍ່ວໍຢູ່ອາເມລິກາ ປາ ກູຢາກເອົາເດ້ເນາະ ຢາກເປັດປາກມັນເດ້. ໄລ່ວ່າອາເມລິກາອອກໄປ ອາເມລິກາອອກໄປ go home ເພິ່ນວ່າ. ບາດນີ້ພັດມາເຫັນໜ້າຢູ່ອາເມລິກາ ອ້າວ ມາຢູ່ພີສັງອາເມລິການີ້. ບໍ່ບລັອກກໍໄດ້ດອກ ໃຫ້ຂຽນ ເຮົາຈະຮູ້ຈັກວ່າເຂົາຄິດຫຍັງ ບໍ່ຕ້ອງບລັອກດອກ. ບັກເມລັງຊົງນັ້ນແຫຼະ ບັກເມລັງໂກລິກນັ້ນແຫຼະ ອັນນັ້ນແຫຼະ ບັກເມລັງໂກລິກນັ້ນແຫຼະ. ໂອ້ຍ ລຸງນີ້ຮູ້ຕັ້ງແຕ່ພຸ້ນ ແຕ່ຢູ່ວຽງຈັນພຸ້ນ. ກອງແລນັ້ນນະ ເຫດການປະຕິວັດ ຄົນຕາຍເປັນພັກເປັນເບືອຢູ່ວຽງຈັນ ແລ້ວຂົນອາວຸດ ຂົນລົດຖັງພຸ້ນໄປໃຫ້ຄອມມິວນິດພຸ້ນ. ພວກຄອມມິວນິດເຂົ້າມາເຕີບໃຫຍ່ຂະຫຍາຍໂຕໄດ້ ຍ້ອນກອງແລຂົນອາວຸດໄປໃຫ້ເຂົາ ເອົາທະຫານໄປໃຫ້ເຂົາ ເອົາອີຕາແຈ້ງໄປໃຫ້ເຂົາ ເອົາອີຕາເດືອນໄປໃຫ້ເຂົາ ເອົາອີຕາເກດສະໜາໄປໃຫ້ເຂົາ ບັກເຖົ້າອັນນີ້ນະ. ກອງທັບທະຫານປາລາໄປຢູ່ພຸ້ນເບິດ ພໍ່ຂອງຂ້າພະເຈົ້າກໍໄປ ລຸງຂອງຂ້າພະເຈົ້າກໍໄປ. ແຕ່ໃນເມື່ອລຸງຂອງຂ້າພະເຈົ້າມີຄວາມຮູ້ເນາະ ພໍ່ກໍມີຄວາມຮູ້ ໂອ້ຍ ອ້າຍ ເຮົາຊິມາຕາຍຫ່າຫຍັງຢູ່ຮ່າໂນ້ຍນີ້ ລາວວ່າ. ມັນຄອມມິວນິດໄດ໋ນີ້ ລາວວ່າ. ເປັນຫຍັງກອງແລຈັ່ງພາມານີ້? ຫ້ວຍ ໄດ້ໂອກາດຕອນກັບໄປທົ່ງໄຫຫີນນີ້ ພາທະຫານ ພາລູກນ້ອງໂຕນເນາະ ໂອ້ຍ ລາວມາຮອດທົ່ງໄຫຫີນ ລາວກໍຍ່າງເຄິ່ງເດືອນຈັ່ງມາຮອດວຽງຈັນ. ພໍ່ຂ້າພະເຈົ້າໜີເຄິ່ງເດືອນຈັ່ງມາຮອດວຽງຈັນ. ເຫັນບໍ່? ແມ່ນຫຍັງລະພວກເຈົ້າ? ອັນນີ້ຄືເປັນບົດຮຽນອະດີດ ເປັນບົດຮຽນໃຫ້ເຮົາໃນຕອນນີ້. ຄົນລາວນີ້ບໍ່ມີເອັນບໍ່ມີຮາກ ຜູ້ໃດເວົ້າທາງໃດກໍໄປ ອິດສາກັນ ຢ້ານລື່ນກັນ. ບໍ່ແທ້ບໍ່ຈິງ, ມີຄວາມຮູ້ກໍຢູ່ໂຕໃຜໂຕມັນ, ເຫັນແກ່ໂຕ.